မႂ်ႇသုင်ၶႃႈ မႂ်ႇသုင်ၶႃႈ ၶျွင်ႈၽူႈလူယိၼ်း ႁူမ်ၸူမ်းႁပ်ႉတွၼ်ႈယူႇၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉ တွၼ်ႈတႃႇဝၼ်းလိုဝ်ႈႁိုဝ်ၶႃႈၼေႃႈ တေမႃးဢဝ်တၢင်းႁၢင်ႈလီဢၼ် တၢင်းႁၢင်ႈလီၵမ်ႇဝႃႈၶႃႈၼေႃႈ လၢႆးၸိူင်ႉႁိုဝ်ၶႃႈ မိူဝ်ႈလိုဝ်ႈလိုဝ်ႈၶႃႈၼေႃႈ ဢဝ်မႃးတူၺ်း တေၽုၵ်ႇထူဝ်ႇၶႃႈ ဝၼ်းၼႆႉ ၼႆႉၶႃႈ ၼႆႉၶႃႈ ၵူၼ်းၽုၵ်ႇ တေၽုၵ်ႇဝႆႉၶႃႈၼႃႇ ဢမ်ႇလႆႈၽုၵ်ႇၶႃႈၼေႃႈ ႁဵတ်းဝႆႉတီႈၶႃႈ။ ၼင်ႇႁိုဝ်တေလႆႈၽုၵ်ႇငၢႆႈ ႁၢၵ်ႈထူဝ်ႇပေႃးဢွၵ်ႇမႃး တေလႆႈပႃးငၢႆႈၶႃႈၼေႃႈ။